ນີ້ເປັນຍັນຫຼວງພໍ່ເອງ. ໂອ້ ໂດຍ ໂດຍ. ມີຊື່ ມີວັດ ມີຈັງຫວັດ ມີອຳນາດ. ໂດຍ ໂດຍ. ນະ ເອີ້ນຍັນພະລັກໜ້າທອງ. ພະລັກໜ້າທອງ. ເມດຕາມະຫານິຍົມ ເປົ່າສິ່ງທີ່ບໍ່ດີອອກໄປນະ. ກິນຍັນແລ້ວກໍຊິເຈີມໃຫ້. ໂດຍ. 6 ລ້ານບາດ. ໂອ້ ຖືກລອດຕະລີ ຖືກວັນທີ 1 ຖວາຍເຮັດເມນເປັນແສນກວ່າ ເປັນຫຼານອາດຕະມານະ. ຖືກວັນທີ 1 ບ້ານອາດຕະມາບ້ານນ້ອຍໆ ຖືກວັນທີ 1 ສອງຄົນ. ບາງປີກາຍຖືກອີກຜູ້ໜຶ່ງ 6 ລ້ານ. ເຂົາວ່າຍັງຖືກອີກຢູ່ 30 ລ້ານ ເຂົາວ່າ. ແມ່ນໝໍດູວ່າເດ້. ຈັກຊິແມ່ນບໍ່ແມ່ນເດ້. ທາງໜ້າບ້ານເຂີຍນາດີເປັນທາງສາມແທ່ງເນາະພີ່ນ້ອງ ແລະກະເລີຍເສົາໄຟອອກມາໜ້ອຍໜຶ່ງນຳພີ່ນ້ອງ. ແລະຕອນນີ້ທາງຫຼວງພໍ່ເພິ່ນກຳລັງເອົາຍັນຕິດໃສ່ຝາປະຕູພີ່ນ້ອງເອີຍ ເພື່ອປ້ອງກັນສິ່ງຊົ່ວຮ້າຍ ຫຼືສິ່ງບໍ່ດີເຂົ້າໄປໃນບ້ານເຂີຍນາດີເນາະພີ່ນ້ອງ. ກະຕ້ອງກາບຂອບພະຄຸນເພິ່ນຫຼາຍໆທີ່ເອັນດູ ແລະເມດຕາເຂີຍນາດີ. ເຂີຍນາດີກະຕ້ອງກາບຂອບພະຄຸນເພິ່ນຫຼາຍໆ. ຫຼັງຈາກຕິດຍັນນີ້ແລ້ວ ກະຈະໄດ້ອອກໄປທຳພິທີກຳບັງສະກຸນເປັນ ແລະບັງສະກຸນຕາຍຢູ່ທີ່ເຮືອນລຸງຕ້ອມເນາະພີ່ນ້ອງເນາະ. ແມ່ນແຫຼະ ເພາະວ່າ ໄປຫາໝໍກໍແລ້ວ ໝໍກໍບອກວ່າເປັນໂລກກະເພາະ. ໂອ້. ແມ່ນ. ກົດໄຫຼຍ້ອນມັ້ງ ນີ້ຝາກຢາໃຫ້ລາວຢູ່ ອາດຕະມາກໍເປັນກົດໄຫຼຍ້ອນນີ້ເຊົາ. ຄັບ. ຄັບ. ເຄີຍຊວນໃຫ້ເພິ່ນກິນໂຊດາ ເພິ່ນກໍກິນບໍ່ໄດ້ວ່າຊັ້ນ ຊ່ວງນັ້ນ. ແນະນຳໃຫ້ກິນນ້ຳມື້ລະ 2 ລິດເປັນຢ່າງຕ່ຳ. ເວລາຝົນຟ້າຖືກມັນບໍ່ລຶບບໍ່? ລຶບດອກ ລຶບກໍຢ່າ ມັນມີຮອຍຢູ່ນີ້ແລ້ວ. ອໍ ໂດຍ ໂດຍ ໄປແລ້ວເດ້. ທາງທີ່ດີເຈົ້າຄືບໍ່ຕໍ່ຍື່ນອອກມາແດ່ ສັງກະສີມາຕໍ່ແດ່ ບັງ. ນີ້ບໍ່? ນີ້ກໍບັງບໍ່ໃຫ້ມັນ ສັງກະສີຈັກສອງແຜ່ນກໍໄດ້ຕົວະ. ຍື່ນເທບອອກມາ. ນີ້ເອີ້ນຍັນພະເຈົ້າຫ້າພະອົງ. ເຈົ້າຫ້າພະອົງ. ນະໂມພຸດທາຍະ. ນະໂມພຸດທາຍະ. ເຈົ້າຫ້າພະອົງ ພະພຸດທະເຈົ້າທັງຫ້າພະອົງເລີຍມາຮັກສາຢູ່ນີ້. ເປັນສິ່ງທີ່ດີ ຮັກສາປະຕູໄວ້ ສາທຸ ກັ້ນສິ່ງທີ່ເປັນບໍ່ມົງຄົນໄວ້. ຄັບ. ເປັນສິ່ງມົງຄົນເຂົ້າມາ. ຂອບຄຸນຫຼາຍໆ ຂອບຄຸນຫຼວງພໍ່ຫຼາຍໆ ທີ່ມາເບິ່ງເຮືອນໃຫ້ເຂີຍນາດີມື້ນີ້ເນາະ ພີ່ນ້ອງເນາະ. ເພິ່ນມາເບິ່ງວ່າ ກໍຄືເຫັນແລ້ວພີ່ນ້ອງເອີຍ ເຮືອນເຂີຍນາດີແບບວ່າມັນມີທາງສາມແທ່ງເນາະ ແລ້ວກໍເລີຍເສົາໄຟອອກມານຳ ເພິ່ນກໍເລີຍວ່າມັນຮູ້ສຶກວ່າບໍ່ດີປານໃດ. ຫຼັງຈາກນັ້ນເພິ່ນກໍເລີຍເອົາຍັນທີ່ແບບວ່າໃຫ້ມາປົກປັກຮັກສາຄຸ້ມຄອງເນາະ ແບບເພິ່ນແກ້ໄຂໃຫ້ ເຂີຍນາດີກໍຂອບຄຸນຫຼາຍໆ ເປັນບຸນທີ່ໄດ້ມາເຫັນເພິ່ນເນາະພີ່ນ້ອງ ທີ່ເພິ່ນມາຢາມບ້ານນາດີເຮົາ ກໍຖືວ່າເປັນກຽດຢ່າງຍິ່ງພີ່ນ້ອງເອີຍ. ນັບວ່າເປັນບຸນຂອງຊາວບ້ານນາດີເລີຍທີ່ເພິ່ນມາຢາມໃນມື້ນີ້. ມີວິທີບັງສຸກຸນເປັນ ບັງສຸກຸນຕາຍ. ເຮົາເຮັດໃຫ້ຄົນຕາຍໄປກ່ອນ ສິ່ງບໍ່ດີກໍຕາຍໄປນຳ. ທີນີ້ເຮົາກໍບັງສຸກຸນເປັນ ເອົາຊີວິດຄືນມາ ຊີວິດໃໝ່ຄືນມານະ. ພວກໂລກໄພເສດກຳຕ່າງໆກໍຊິຫາຍໄປ. ພີ່ນ້ອງເພິ່ນຈະມາ ເອົາໄປເຮັດພິທີຢູ່ເຮືອນຂ້ອຍ ໄປຢູ່ເຮືອນ ເພາະວ່າອາດຕະມາຕຽມຜ້າຕຽມຫຍັງມາກ່ອນ ໄປເຮັດຢູ່ເຮືອນຂ້ອຍ ຕຽມຜ້າມາເຮັດພິທີໃຫ້ນຳນະ. ເຮັດນ້ຳມົນຫົດພ້ອມ ຜູກແຂນໃຫ້ ກໍໄປຢູ່ເຮືອນຂ້ອຍ ໄປເຮັດຢູ່ເຮືອນຂ້ອຍ. ອໍ ເພິ່ນຍັງຊິໄປເຮັດທຳພິທີຢູ່ເຮືອນລຸງຕ້ອມພີ່ນ້ອງເອີຍ. ແລ້ວກໍ ໃຜຊິເຂົ້າກໍໄປເຂົ້າຢູ່ພຸ້ນນະ ເພາະວ່າໄດ້ຕຽມເຄື່ອງທີດຽວເລີຍ. ເພິ່ນໄປເຮັດຢູ່ລອບດຽວເລີຍ ຖ້າໃຜຢາກໄປຮ່ວມພິທີກໍໄປໄດ້ເນາະ ເພິ່ນວ່າ ເພິ່ນຊິມາປັດເປົ່າສິ່ງທີ່ບໍ່ດີຈາກເຮືອນລຸງຕ້ອມ. ເພິ່ນຈະມາເຮັດໃຫ້ທຸກຢ່າງໃນມື້ນີ້ພີ່ນ້ອງ ກໍຖືວ່າເປັນບຸນອີ່ຫຼີເນາະ ເວົ້າງ່າຍໆ ກໍຖືວ່າເປັນບຸນທີ່ເພິ່ນໄດ້ມາຢາມບ້ານນາດີເຮົາມື້ນີ້. ໄປ ດຽວ ເຈົ້າ ຕອນນີ້ກໍກຳລັງອອກໄປເຮືອນລຸງຕ້ອມພີ່ນ້ອງ. ບໍ່ມີລູກມີຫຼານ ບາງຄົນກໍບໍ່ເຊື່ອ ເພາະວ່າບໍ່ເຫັນ ບໍ່ເຫັນເປັນຮູບ ມັນບໍ່ເປັນຮູບປະທຳ ເປັນນາມປະທຳ ສຳຜັດບໍ່ໄດ້ ບໍ່ເຫັນໂຕເຫັນຕົນ ເອີ້ນນາມມະ ແຕ່ວ່າບໍ່ມີໂຕບໍ່ມີຕົນ. ທີນີ້ເຮົາຊິຮູ້ໄດ້ວ່າເຮົາໄດ້ບຸນ ເຮົາສຳຜັດບຸນໄດ້ຈັ່ງໃດ? ສຳຜັດບຸນ ສຳຜັດດ້ວຍໃຈເດີ ສຳຜັດດ້ວຍໃຈ. ເຮົາເຮັດຫຍັງໃຈເຮົາມີຄວາມສຸກ ປາບປື້ມປີຕິ ນັ້ນລະບຸນເກີດເລີຍ ຄືວ່າສຳຜັດບຸນ. ນີ້ສຳຜັດບຸນ ສຳຜັດແນວນີ້ ບໍ່ແມ່ນເອົາມືໄປຈັບແນວນີ້ ເພາະບຸນບໍ່ແມ່ນຮູບປະທຳ ບໍ່ມີຮູບມີຮ່າງ. ມື້ນີ້ກໍຊິມາທຳພິທີກຳ ຂໍອະທິບາຍກ່ອນ ບາງຄົນກໍບໍ່ເຂົ້າໃຈວ່າເຮັດອີ່ຫຍັງ ເຮັດເພື່ອອີ່ຫຍັງນະ. ທີ່ອາດຕະມາພາບເຮັດຢູ່ວັດ ກໍເຮັດປະຈຳລະຫຼາຍຮ້ອຍ ເຮັດຄູ່ມື້ລະ ແທບທຸກມື້ນະ. ເອີ້ນບັງສຸກຸນເປັນ ບັງສຸກຸນຕາຍນະ. ທີແລກເຮົາກໍບັງສຸກຸນຕາຍກ່ອນ. ເປັນຫຍັງຄືບັງສຸກຸນຕາຍກ່ອນ? ສິ່ງທີ່ບໍ່ດີ ເສດກຳຕ່າງໆທີ່ເຮົາຮັບ ບໍ່ຢູ່ດີມີແຮງ ມີຕິດຂັດນະ. ແທນທີ່ຊິຖືກເລກກໍບໍ່ຖືກນະ ຕິດຂັດເລັກໆນ້ອຍໆ ອອດໆແອດໆ ເກັບ ບໍ່ພໍເກັບກໍເກັບ ນັ້ນຄືເສດກຳ. ຕັ້ງແຕ່ປາງກ່ອນ ພາສາພະເອີ້ນບຸບພະກຳເນາະ ແຕ່ປາງກ່ອນ ໄດ້ມາສົ່ງຜົນ ເຮົາກໍສະເຫວີຍກຳທີ່ບໍ່ດີ. ເພາະສະນັ້ນເຮັດພິທີກຳລົດເຄາະ ຊະລໍກຳ ຊະລໍກຳທີ່ບໍ່ດີ ບໍ່ໃຫ້ເກີດ ບໍ່ໃຫ້ສົ່ງຜົນນະ. ຫຼັງຈາກບັງສຸກຸນຕາຍແລ້ວ ໂລກໄພໄຂ້ເຈັບຕ່າງໆກໍຕາຍໄປນຳການບັງສຸກຸນຕາຍ. ທີນີ້ກໍບັງສຸກຸນເປັນ ຫັນຫົວມາທາງຕາເວັນອອກ ເອົາຊີວິດໃໝ່ຄືນມານະ. ລາຍມົນບັງສຸກຸນເປັນ ເອົາຊີວິດຄືນມາ ຊີວິດທີ່ບໍລິສຸດ ຊີວິດທີ່ເກີດໃນທຳ ພະເປັນຜູ້ປຸກເສກຂຶ້ນ ໄດ້ຊີວິດໃໝ່ ຊີວິດເຕັມໄປດ້ວຍທຳ ເຕັມໄປດ້ວຍກຸສົນ ເຕັມໄປດ້ວຍສິນ. ພິທີກຳແນວນີ້ ພາສາພະວ່າເອີ້ນຈູງຈິດໄປໃນທາງມໍລະນານຸສະຕິ ຄືການລະນຶກເຖິງຄວາມຕາຍທຸກວິນາທີ. ພະເຈົ້າສອນແນວນັ້ນ. ເຮົາຢ່າໄປຢ້ານຄວາມຕາຍ ຢ້ານໂຕໃດມັນແຮ່ງຢ້ານ. ໃຫ້ເຮົາລະນຶກເຖິງຄວາມຕາຍປະຈຳ. ຜູ້ເຖົ້າຊິຫ້າມວ່າຢ່າເວົ້າເຖິງເລື່ອງຄວາມຕາຍເດີ ມັນຄະລຳ ບໍ່ແມ່ນເນາະ. ເຮົາຕ້ອງລະນຶກເຖິງ ພະພຸດທະເຈົ້າສອນແນວນັ້ນ ໃຫ້ລະນຶກເຖິງຄວາມຕາຍຕະຫຼອດເວລາ ລະນຶກເຖິງຄວາມຕາຍທຸກລົມຫາຍໃຈເຂົ້າອອກ ເພິ່ນວ່ານະ. ຜູ້ໃດມາເຮັດພິທີກຳມາ ເອົາຍ່າມມາ ຍ່າມເດີ ຍ່າມ ພະນົມມືຂຶ້ນ ກຳໄວ້ ມືກຳໄວ້ ປິດມິດ. ອ້າວ ຜູ້ໃນພິທີກໍເຂົ້າຢູ່ໃນສະມາທິ ດຶງຈິດ ດຶງຄວາມຄິດທີ່ມັນວິ່ງວົນຢູ່ທາງນອກ ເຂົ້າມາຢູ່ໃນຮ່າງກາຍເຮົາ ໂດຍການຕັ້ງສະມາທິ. ມັນຕ້ອງມີປັນຫາ ເລີ່ມທຳເດີ ສະມາທິດີໆ. ນະໂມຕັດສະ ພະຄະວະໂຕ ອະຣະຫະໂຕ ອະຣະຫະໂຕ ສຳມາສຳພຸດທັດສະ ອະນິດຈາ ວັດຕະ ສັງຂາຣາ ອຸປາທະວະຍະທຳມິໂນ ອຸປະຈິດຕະວາ ນິລຸດຊັນຕິ ເຕສັງ ວູປະສະໂມ ສຸໂຂ ອະນິດຈາ ວັດຕະ ສັງຂາຣາ ອຸປາທະວະຍະທຳມິໂນ ອຸປະຈິດຕະວາ ນິລຸດຊັນຕິ ເຕສັງ ວູປະສະໂມ ສຸໂຂ ອະນິດຈາ ວັດຕະ ສັງຂາຣາ ອຸປາທະວະຍະທຳມິໂນ ອຸປະຈິດຕະວາ ນິລຸດຊັນຕິ ເຕສັງ ວູປະສະໂມ ສຸໂຂ ສັບເພ ສັດຕາ ມະຣັນຕິ ຈາ ມະຣິງສຸ ຈາ ມະຣິດສະເຣ ຕະເທວາຫັງ ມະຣິດສາມິ ອັດຖິເມ ອັດຖິເມ ເອຕະ ສັງສະໂຍ. ສາທຸ. ຫັນຫົວທາງຕາເວັນອອກບາດນະ ໂລກໄພໄຂ້ເຈັບຕ່າງໆກໍຕາຍໄປກັບການບັງສຸກຸນຕາຍ ຖືວ່າ ເກີດໃໝ່ ຊົ່ວຮ້າຍ ບາດນີ້ກໍເອົາຊີວິດໃໝ່ຂຶ້ນມາໂດຍພະເປັນຜູ້ປຸກເສກນະ ເອົາຂຶ້ນໃນບາດນີ້ ຊີວິດໃໝ່ ເລີ່ມຕົ້ນຂຶ້ນເອົາບາດນີ້ ມີແຕ່ແນວດີໆລະບາດ ເກີດຢູ່ກັບພະ ເກີດຢູ່ກັບຫຼວງປູ່ ຫຼວງປູ່ເປັນຜູ້ປຸກເສກໃຫ້ເກີດຊີວິດໃໝ່ມາ ຕໍ່ໄປອຸດົມສົມບູນໄປດ້ວຍທຳ. ຕັ້ງໃຈ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະລັງ. ຕໍ່ໄປກໍເສດກຳຕ່າງໆກໍຊິເຊົາໄປ ອາຍຸໝັ້ນຂວັນຍືນ ມີແຕ່ສິ່ງດີໆບາດນີ້ ຕໍ່ໄປດີ ອະທິຖານເອົາ ເອົາຜ້າຍັນຂຶ້ນເດີ ເອົາຜ້າຍັນ ທີລະຄົນ ມີຜ້າຜືນດຽວ ຕາມຈິງອາດຕະມາເຮັດທີລະ 20 ແລ້ວມັນຜ້າຫຼາຍ ຕຽມຜ້າມາຜືນດຽວ ວ່າຊິມາເຮັດໃຫ້ເພິ່ນນີ້ລະ ນີ້ເລັງໃສ່ເພິ່ນນີ້ຜູ້ດຽວ ທີ່ເບິ່ງຄລິບນະ ໃຫ້ມືກຳພະນົມໄວ້ ຕັ້ງໃຈເດີ ຕັ້ງໃຈ ຜູ້ໃດພິທີຕັ້ງໃຈ ນຶກຢູ່ເດີ ຄວາມຄິດຕ່າງໆທີ່ວິ່ງວົນຢູ່ທາງນອກ ດຶງເຂົ້າມາ ດຶງມາໃນຈິດໃນໃຈເຈົ້າຂອງ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ອະນິດຈາ ວັດຕະ ສັງຂາຣາ ມະນິໂຊ ຕິລະໂສ ຍະຖາ ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດສະຕຸ ມາເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ ສາທຸ. ປະນົມມືຂຶ້ນແລ້ວກໍສາທຸ ປະນົມມື. ເຫຼືອໜຶ່ງໃຫ້ຜູ້ໃຫຍ່ບ້ານເດີ ເຫຼືອອັນດຽວໃຫ້ຜູ້ໃຫຍ່ບ້ານ ເຫຼືອອັນດຽວໃຫ້ຜູ້ໃຫຍ່ບ້ານ ໃຫ້ຜູ້ນຳ. ສັງຄະປາ ຈັນໂທ ປັນນະລະໂສ ຍະຖາ ມະນີໂຊຕິລະໂສ ຍະຖາ ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດສະຕຸ ມາເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ສາທຸ ພ້ອມກັນເດີ ສາທຸ. ຢູ່ດີມີແຮງ ທຸກຜູ້ທຸກຄົນ ທຸກຮູບທຸກນາມເນາະ. ມື້ນີ້ຫຼວງພໍ່ໄດ້ມາແບ່ງບຸນປັນບຸນໃຫ້ ມາໂຜດມາຜາຍເດີ ນະ ວັດທະນະທຳມັນກືນກິນເບິດ ກືນກິນຄວາມບໍລິສຸດໄປນະ. ໄປຜູກແຂນ ຍັງຢູ່ລຳປູນ ນີ້ເດ້. ຕອນນີ້ກໍເສັດພິທີແລ້ວເນາະພີ່ນ້ອງເນາະ ສຳລັບເພິ່ນທຳພິທີກຳ ບາງສະກຸນເປັນ ແລະ ບາງສະກຸນຕາຍ ກໍຈົບລົງແລ້ວເນາະພີ່ນ້ອງເນາະ. ກໍຖືວ່າເສັດພິທີເນາະບັດນີ້ເນາະ. ສຳລັບພິທີນີ້ກະແມ່ນຂຶ້ນກັບຄວາມເຊື່ອຂອງແຕ່ລະບຸກຄົນເນາະພີ່ນ້ອງເນາະ. ຕອນນີ້ເພິ່ນກະເດີນທາງກັບແລ້ວເນາະພີ່ນ້ອງເນາະ. ເພິ່ນບໍ່ນອນພີ້ ເພິ່ນວ່າເພິ່ນເດີນທາງກັບວັນນີ້ເລີຍ. ລຸງຕ້ອມໄປສົ່ງເພິ່ນຢູ່ທີ່ທ່າດ່ານ. ກະເປົາສະພາຍຂ້າງອ້າຍຢູ່ໃສ? ຊິກັບໄທເລີຍບໍ່? ກັບເລີຍ. ອໍ ກັບ. ມື້ເຊົ້ານີ້ມັນເສຍເວລາ ຖ້າມີເວລາກວ່ານີ້ຄືຢາກມາເຖິງແລ້ວ ພິທີເສັດຕອນທ່ຽງຈັ່ງຊີ້ ມັນກໍຊິໄປຫາທ່ຽວກ່ອນ. ໂອ້ ຄັບໆ. ຫາທ່ຽວກ່ອນ ແລ້ວກໍຈະຄິດວ່ານັ້ນ ກໍຕື່ນເຊົ້າມາກໍຊິວົນໆໆກັບອອກໄປດ່ານຂ້າມເລີຍ. ໂອ້ ແຕ່ວ່າມື້ນີ້ມັນພໍກະເທີນ ແລ້ວຄິດວ່າດ່ານປິດ 4 ທຸ່ມ ວ່າຍັງພໍມີເວລາ. ອໍ ຄັບ ກໍເລີຍຄິດວ່າຊິກັບເລີຍ. ກໍເອົາໄວ້ເປັນໂອກາດໜ້າເນາະ. ໂອ້ ໂອກາດໜ້າຊິມາອີກຢູ່. ໂອ້ ຄັບ ຫຼືວ່າ ກໍຖ້າທາງຝັ່ງທາງນີ້ ຖ້າມີໂອກາດ ໂດຍ ພາກັນໄປຢາມ. ຄັບໆ ຂອບຄຸນຫຼາຍໆ ຄັບ. ຕິດຕໍ່ກັນໄດ້ ທຸກມື້ນີ້ໂຊຊຽວມັນເຖິງກັນ. ໂດຍ ໂດຍ ໂດຍ. ໂຊຊຽວມັນເຖິງກັນ. ຈັ່ງໃດກໍ ດີໃຈມາຮອດແລ້ວ ພີ່ນ້ອງບ້ານເຮົາຖືວ່າຫຸ້ມຕຸ້ມດີ. ໂດຍ ໂດຍ ໂດຍ. ມີສຳພັນໄມຕີເປັນຢ່າງດີ ກະດີໃຈ. ໂດຍ ໂດຍ. ທີ່ມາເຫັນບ້ານເຮົາແລ້ວ ຄິດແລ້ວ ເຫັນແລ້ວກໍຄືຢາກມາອີກລະ. ໂດຍ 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 ໂດຍ. ເອົາ ຂອບຄຸນຫຼາຍໆ ກະຈັ່ງໃດກໍໃຫ້ເດີນທາງປອດໄພຫຼາຍໆເດີ. ເດີນທາງປອດໄພທຸກໆທ່ານ. ຫຼວງປູ່ເພິ່ນຊິເໝົາເຂົ້າໂພດປ້າຈ້ອຍ ໄປແຈກລູກສິດຢູ່ບ້ານ. ອໍ ເອົາໄປແຈກລູກສິດຢູ່ບ້ານ. ແຈກທານຕະຫຼອດໄປ. ໂດຍ ໂດຍ. ເພິ່ນ ປູນຢ່າງດຽວ. ເພິ່ນມີເມດຕາເນາະ. ໂດຍ. ດຽວໄປແຈກເຂົ້າບ້ານ. ບັນຍາກາດຢູ່ທີ່ໜ້າບ້ານປ້າຈ້ອຍພີ່ນ້ອງ ຕອນຄ່ຳໆ. ເໝົາເຂົ້າໂພດ ເໝົາເຂົ້າໂພດ. ໂດຍ ໂດຍ ໂດຍ. ເໝົາເບິດເລີຍ. ໂດຍ. ເອົາໄປແຈກຊາວບ້ານຄືກັນລະ. ສຳລັບຄລິບນີ້ກະຊິໄດ້ຂໍອະນຸຍາດຈົບຄລິບໄວ້ສ່ຳນີ້ກ່ອນເນາະພີ່ນ້ອງເນາະ ແລ້ວພົບກັນໃໝ່ໃນ EP ໜ້າພີ່ນ້ອງ. ຖ້າຮັບຊົມຄລິບນີ້ຈົບແລ້ວກະຂໍຄົນລະໜຶ່ງໄລ້ ຄົນລະໜຶ່ງຄອມເມັນນຳເດີພີ່ນ້ອງເດີ ເພື່ອເປັນກຳລັງໃຈໃຫ້ເຂີຍນາດີໄດ້ເຮັດຄລິບຕໍ່ໄປນຳພີ່ນ້ອງ. ແລ້ວພົບກັນໃໝ່ໃນ EP ໜ້າພີ່ນ້ອງ. ບາຍບາຍ.